ཞུས་ཡོད། ད་ཉེ་ཆར་ཚང་མ་དེ་ནས་ད་ང་ཏང་ཚང་མ་དེ་ནས་དེ་རིང་ད་ཅིག་གི་ད་ཅི་མོ་ལ་ཞུ་དེ་ནང་བཞིན་ལ་དུས་ཕུན་སུམ་ཚོགས་པ་དེ་ནས་དེ་རིང་ག་གོ་དེ་ནས་ང་ཏང་ཆོས་འཁོར་སངས་རྒྱས་ཀྱི་ཆོས་ཀྱི་འཁོར་ལོ་ཐོག་མ་བསྐོར་བའི་དེ་ནས་དུས་ཨ་ལ་ང་ཏང་ཚང་མ་སངས་རྒྱས་བཅོམ་ལྡན་འདས་ཀྱི་རྗེས་སུ་འཇུག་མཁན་ཡིན་མཁན་དེ་བཞག་སྟེ་དེ་ནས་སངས་རྒྱས་བཅོམ་ལྡན་འདས་ཀྱི་ཆོས་ཀྱི་འཁོར་ལོ་དང་མང་པོ་ཅིག་གསུངས་ཡོད་པའི་ནང་ནས་དེ་ནས་ཐོག་མ་བདེན་པ་བཞིའི་ཆོས་ཀྱི་འཁོར་ལོ། ཐོག་མ་བོ་དེ་ནས་བདེན་པ་བཞིའི་ཆོས་ཀྱི་འཁོར་ལོ་བསྐོར་བ་མཛད་དེ་ནོག་ཡོད་དོ་ཝ་ར་ཎ་སི་ལ། དེ་ནས་ང་ཏང་འདོད་སྲོལ་དུ་ལ་ཆོས་ཐོས་བསམ་སྒོམ་གསུམ་ཆོས་དང་ཅི་ཞིག་བཅོ་ན་ཡང་དེ་ནས་གཙོ་བོ་དེ་ནས་ཐུག་ས་བོ་དེ་ནས་བདེན་པ་བཞི་ཡ་ཐུག་སེ་ཡིན་ནོག། སོང་པ་སང་དེ་ནས་འདི་དེ་ནས་བདེན་པ་བཞིའི་ཆོས་ཀྱི་འཁོར་ལོ་ཐོག་མ་དེ་ནས་ཞག་དེ་རིང་དེ་ནས་ཡིན་ན་དུ་བ་ང་ཏང་བཞི་པའི་15་ཟེར་ཏེ་བཞི་པའི་15་ཞག་པོ། དེ་ནས་སངས་རྒྱས་བཅོམ་ལྡན་འདས་སངས་རྒྱས་པའི་དུས་ཆེན་བརྩི་ཡ་ནོག། དེ་ནས་ཡང་སངས་རྒྱས་ཏེ་དེ་ནས་དེ་ན་མེད་ན་དེ་མ་ཐག་ཏུ་ཆོས་མ་གསུངས་ཀྱག། དེ་ནས་ཆོས་མ་གསུངས་པའི་དོན་དག་པོ་ནི་དེ་ནས་ང་ཏང་ཡིན་ཅི་ཞུ་དགོས་ཤེས་ཟེར་ན་གདུལ་བྱ་སེམས་ཅན་ཀུན་ནི་དེ་ནས་ཆོས་ཉན་པའི་དུས་ལ་མ་བབ་སྐལ་བ་དང་མ་ལྡན་པ་འགས་བཞག་སྟེ་དེ་ནས་ཆོས་མ་གསུངས་ཀྱག། མ་གསུངས་པ་སང་དེ་ནས་ཞག་49་ཞིག་དེ་ནས་ཆོས་མ་གསུངས་ཏེ་དེ་ནས་དྲུག་པའི་ཚེས་པ་4་དེ་ནས་དེ་རིང་གི་ཞག་པོ་དེ་ནས་སངས་རྒྱས་བཅོམ་ལྡན་འདས་སངས་རྒྱས་སེ་ཡང་ཞག་49་ཞིག་སྟིང་ནས་དེ་ནས་དེ་རིང་གི་ཞག་པོ་དེ་ནས་ཆོས་འཁོར་ལོ་བསྐོར་བ་མཛད་དེ་ཡིན་ནོག། དེ་ནས་འདི་ཡང་དེ་ནས་ཅི་ཞུ་དགོས་ཤེས་ཟེར་ན་ལྷ་ཡི་དབང་པོ་དེ་ནས་བརྒྱ་བྱིན་དང་ཚངས་པ་ལ་སོགས་པའི་དེ་ནས་ཁོང་ངི་དེ་ནས་ཞུ་བ་ཕུལ་མཁན་ནང་བཞིན་ལ་དེ་ནས་ཆོས་ཀྱི་འཁོར་ལོ་བསྐོར་བ་མཛད་དེ་ཡིན་ནོག། དེ་བོ་ད་མང་པོ་ཞིག་ཧ་མ་གོ་ནང་ང་ཏང་ཡིན་ཅི་དྲུག་པ་ཚེས་4་ཟེར་ན་ཅི་ནོག། བཞི་པའི་15་ཟེར་ན་ཅི་ནོག། དེ་ཀུན་ནི་ཙ་པིག་ཙ་པིག་ཉེ་ཞ་ཀུན་ནི་མཁྱེན་དགོས་ཤེས་ཁག་ཆེན་ཡིན་ནོག། སོང་པ་སང་དེ་ནས་དེ་རིང་ད་དུས་ཕུན་སུམ་ཚོགས་པ་ད་དུས་འོ་དེ་ཚོ་གི་མ་ན་དུས་ཁྱད་པར་ཅན་ཅིག་ཡིན་ནོག། དེ་ན་ནང་བཞིན་ལ་དེ་ནས་དེ་རིང་དམིགས་བསལ་དུ་དེ་ནས་ཡི་ཁ་ང་ཏང་ཅི་ཞུ་དགོས་ཤེས་ཟེར་ན་འཁོར་ཕུན་སུམ་ཚོགས་པ། དེ་ནས་དེ་རིང་ཡི་ཁ་ང་ཏང་ད་གཙོ་བོ་ཡི་ཁ་སྐྱབས་རྗེ་རིན་པོ་ཆེ་རྣམ་པ་གཉིས། སྐྱབས་རྗེ་ཆོས་སྐྱོང་དཔལ་དགའ་རིན་པོ་ཆེ་ཡི་ཁ་དེ་རིང་འོ་བརྒྱལ་མཛད་དེ་ཡི་ཁ་སྐྱོད་དེ་ཡོད་དེ་ནོག། དེ་ན་ནང་བཞིན་ལ་སྐྱབས་རྗེ་ཁམས་དྲག་རིན་པོ་ཆེ་ཡང་དེ་ནས་ཡི་ཁ་སྐྱོད་དེ་སྐྱབས་རྗེ་རིན་པོ་ཆེ་རྣམ་པ་གཉིས་ཀ་ངས་སྐྱོད་ཞུས་པིན། དེ་ནས་སོང་པ་སང་དེ་ནས་ཁོང་རྣམ་པ་གཉིས་ཀ་ཡིད་ལ་ཕེབས། དེ་ནས་དེ་ཙམ་མ་ཟད་དེ་དེ་ཙམ་ཁྱད་པར་ཅན་དུ་འཕགས་པ་ཁྱད་པར་དུ་འཕགས་པ་ཞིག་དེ་ནས་ང་ཏང་ཡིན་ཅི་ཞུ་དགོས་ཤེས་ཟེར་ནོག། བཙུན་མ་ཆོས་གྲོགས། དེ་ནས་ང་ཏང་ཡི་ལོ་གསུམ་ལོ་བཞི་དེ་ནས་སྐུ་མཚམས་ལ་བཞུགས་སེ་དེ་ནས་ཅི་ཞུ་དགོས་ཤེས་ཟེར་ནོག། ད་ང་ཏང་ཡི་ཐུན་མོང་མ་ཡིན་པའི་དེ་ནས་ད་ང་རང་ཚོ་ཅི་ཞུ་དགོས་སྔོན་འགྲོ་ནས་བཅས་པའི་དེ་ནས་ཕྱག་ཆེན་ཆོས་དྲུག་ལ་སོགས་པ་དེ་ནས་ཐམས་ཅད་དེ་ནས་ལག་ལེན་མཛད་དེ་དེ་ནས་ལོ་བཞི་ཙམ་ཞིག་ལ་དེ་ནས་ཅི་ཞུ་དགོས་ཤེས་ཟེར་ན་ད་ང་ཏང་མཐར་འཁྱོལ་བ་མཛད་དེ་དེ་ནས་བཀྲ་ཤིས་པ་དེ་ནས་བདེ་ལེགས་དང་མཉམ་པོ་རྐྱེན་དང་བར་ཆད་མེད་པ་དེ་ནས་བླ་མའི་ཐུགས་སྨོན་རང་རང་སོ་སོ་ཡི་ཚེ་སྔོན་མའི་དེ་ནས་ཅི་ཞུ་དགོས་ཤེས་ཟེར་ན་ཁོ་རང་ཀུན་ནི་ཡིན་ནའང་རང་རང་སོ་སོའི་ཚེ་སྔོན་མའི་བག་ཆགས་བཟང་པོ། དེ་ནས་ཚེ་འདི་ལ་ཡིན་ན་རང་རང་སོ་སོའི་བརྩོན་འགྲུས། དེ་ནས་ཆོས་ལ་མོས་པ་དད་པ་མོས་གུས་ཡོད་མཁན་ནས་བཞག་སེ་དེ་ནས་ལས་དང་སྨོན་ལམ་ཅི་ས་གང་ཐོག་ནས་ད་ཚང་མ་དེ་ནས་རྟགས་དང་རྟེན་འབྲེལ་འགྲིག་སྟེ་དེ་ནས་ཅི་ཞུ་དགོས་ཤེས་སྔོན་མའི་དུས་ལ་ཡིན་ན་དེ་ནས་ཉེ་ཞ་ཚང་མས་མཁྱེན་མཁྱེན་པ་ཡིན་ནོག། ཅིག་གི་ལོ་གསུམ་ཕྱོགས་གསུམ་ཟེར་མཁན་པོ་མང་ཆེ་ཤོས་ཅིག་བླ་མ་ཙོགས་ཤིག་གྲྭ་པ་ཙོགས་ཤིག་དེ་ནས་ཁོང་ལ་མ་ནི་ང་ཏང་བུ་མོ་ཞིག་དེ་ནས་བཙུན་མ་ཞིག་དེ་ནས་ད་མ་ནི་ལ་དྭགས་དང་ཁ་ཤས་ཀྱི་ཇོ་མོ་ཟེར་ཏེ་ཁ་ཤས་ཁ་ཤས་ནི་སོག་པོ་ཞིག་ཡང་ཙི་ཏིག་འདུག་ཨ་ལེ། ཁོ་ཇོ་མོ་ཡིན་ནོག་ཟེར་ཏེ་ཨ་ལ། དེ་ནས་ཁོ་དེ་ནས་དེ་ན་ནང་བཞིན་ལ་བུ་མོ་ཡིན་ནོག་ཟེར་ཏེ་ཡང་དེ་ནས་ཆོས་སི་ནང་ལོགས་ལ་ཡིན་ནའང་དེ་ནས་བུ་མོ་ཡིད་ཆེས་ཆོག་པ་མེད་ནོག། བུ་མོ་ཡིན་ན་ཡིད་ཆེས་ཆོག་པ་མེད་ནོག་ཟེར་ཏེ་དེ་ནས་ཅི་བྱེད་ནོག། ད་སྐྱེ་བ་ནང་ནས་ཡང་སྐྱེ་བ་དམན་པ་ཙོགས་ཤིག་ག་དེ་ནས་ཐེས་ཏེ་དེ་ནས་སྐྱེ་བ་བཟང་པོ་བོ་བུ་ཚ་ལ་ཐེས། སྐྱེ་བ་ཙ་པིག་ཞིག་དམན་པ་ཙོགས་པོ་བུ་མོའང་ཐེས་ཏེ་ད་འཇིག་རྟེན་ནི་ལམ་ལུགས་ཟེར་ན་མི་འདུག། འཇིག་རྟེན་ནི་ཁྲིམས་མེད་ན་གོ་ག་དེ་ནི་མི་འདྲ་བ་མང་པོ་ཞིག་ཡོད་མཁན་པོ་དེ་ནི་ང་ཏང་ཡི་སྔོན་མའི་ལུགས་སྲོལ་ཙོགས་ཤིག་ག་བཅོས་ཏེ་ཆོས་ཀྱི་ནང་ལོགས་ལ་ཡིན་ནའང་བར་བར་ལ་མི་ཁ་ཤས་ཀྱི་དེ་ཟུག་སྤེ་ར་བཏང་མཁན་ཡང་ཡོད་འདུག་བ་ལེ། ཆོས་ཀྱི་ནང་ལ་ཡིན་ནའང་ཡང་ཡི་རིགས་རུས་སི་སྤེ་ར་ཁྱོང་། ཡ་བུ་ཚ་བུ་མོའི་སྤེ་རའང་ཁྱོང་། ཡ་ལེ་དེ་སྤེ་ར་ཁྱོང་དགོས་ཤེས་ཆོས་སི་ནང་ལོགས་རིགས་རུས་སི་སྤེ་རའང་ཡོད་དེ་མེད་དེ་ནོག། སངས་རྒྱས་ཡང་མ་ན་གསུང་ཡང་ཡོད་དེ་མེད་དེ་ནོག། དེ་བོ་ཡང་མི་ཁ་ཤས་དེ་གི་བཅོས། དེ་ན་ནང་བཞིན་ལ་སངས་རྒྱས་སི་ཡིན་ན་ཡང་དེ་ནི་བུ་མོའི་ཡིད་བཅོ་མི་ཆོག། བུ་ཚའི་ཡིད་བཅོ་ཆོག། སངས་རྒྱས་སི་དག་ས་ཚོགས་པ་ཙམ་ཞིག་ཆོས་ཀྱི་འཁོར་ལོ་བསྐོར་ར་ཟེར་ཨི་བུ་ཚ་ཕི་ཡ་གཅིག་པོ་ཡིན་མོལ་ཏེ་མགོ་ཞིག་བཅུག་སྟེ་ཡང་ཨི་བུ་མོའི་ཚོར་མི་བཅུག་ཉམས་ལེན་བཅོ་མི་ཆོག་མོལ་ཏེ་ཡོད་དེ་མེད་དེ་ནོག་པ། ཡིན་ན་ཡང་མི་ཁ་ཤས་ཀྱི་ཡང་ཨི་བུ་མོའི་བཅོ་ཆོག་མེད་ནོག་ཟེར་མཁན་རིགས། ད་དེ་ཟུག་རེ་བཅོས་ཏེ་རིགས་དང་རུས་ཀྱི་བར་ལ་ཁྱད་པར། མི་དེ་ནས་བུ་ཚ་བུ་མོའི་བར་ལ་ཁྱད་པར། དེ་ཟུག་བཅོས་ཏེ་ཡང་མང་པོ་ཞིག་ཡོད་ཀྱང་། དེ་ནི་ད་ཅི་ཡིན་ན་མེད་ནའང་ད་དག་ས་ཉེ་ཞ་གུན་ནི་གཟིགས་གཟིགས་པ་མཁྱེན་མཁྱེན་པ་མཐོང་མཐོང་པ། དེ་ནི་ཡི་ག་བཙུན་མ་ཡི་ཙམ་ཞིག་ཨ་ནི་20ཐལ་ཞིག་དེ་ནི་ཡི་ག་ཅི་ཞུ་དགོས་ཞེས་ཟེར་ནོག། བཙུན་མ་མཛད་དེ་མཛད་པ་ཙམ་མ་ཚད་པའི་དེ་ནི་ཆོས་མཐར་ཕྱིན་ཏེ་ད་བདེན་པ་སངས་རྒྱས་སི་བསྟན་པའི་ཞབས་ཏོག་ཟེར་ནའང་རང་རང་སོ་སོ་ཡི་ཚེ་འདི་དང་ཕྱི་མ་ཟེར་ནའང་བླ་མའི་བཀའ་ཟེར་ནའང་ད་ཁོ་དེ་ན་རྩ་བ་ཐུག་ས་པོ། དེ་ཉམས་ལེན་ལ་ཐུག་ས་ཡིན་ནོག། སོང་པ་ས་དེ་ནི་ཁོང་ཁོ་ནི་དེ་ནི་དེ་རིང་ཡིན་ན་འདུག་པ་ད་མཚམས་དེ་ཞག་སྔོན་ཅིག་ནི་མི་ང་མཛད་དེ་ནོག། ཡིན་ན་དེ་ནི་དེ་རིང་ང་སླེབས་དེ་ནི་ཁྱེད་ཅག་ཆོས་བྱེད་སྐྱེ་བོ་ཕོ་མོ་ཚང་མ་ཞིག་འཛོམས་པ་ད་མང་པོ་ཞིག་ཡིན་ན་དོན་དག་ངས་མ་ན་ཆེན་མོ་ཞིག་བཅོས་བསམ་པ་ཡིན་ན་ད་དེ་ཁོ་བཟང་པོ་བེ་བཞག་སེ་མ་ཆེན་མོ་ཞིག་ཉན་ཆེ་ཡིན་ཆེ་མི་འདུག་པ། ཡིན་ན་ཡང་དེ་ནི་ད་ཤུན་ཞིག་དེ་རིང་ཚོགས་འཁོར་ཞིག་མཉམ་པོ་འཁོར་ར་མཛད་ན་དེ་ནི་བདེ་མོ་འདུག་བསམ་སེ། དེ་ནས་ཁོང་ཚང་མ་ཡིན་ནའང་དེ་ནས་དེ་རིང་ཡི་ག་ཚོགས་འཁོར་བསྐོར་ར་མཛད་མཁན་ཀུན་ཡང་དེ་ནས་འོ་དེ་ཟུག་བཙུན་མ་ཀུན་ཚང་མ་དེ་ནས་སྒྲུབ་པ་ཉམས་ལེན་མཐར་ཕྱིན་པའི་དེ་ནས་ཚུལ་རྫོགས་ཤིག་ག་ཡིན་ནོག། འདི་ཕི་ཡ་དེ་ནས་ཉེ་ཞ་ཚང་མ་དེ་རིང་ང་དང་ཚང་མ་ཡི་ག་འཛོམས་ཆེས་པོ་དེ་ནས་མ་ན་སྐལ་བ་བཟང་པོ་དང་ཉེ་ཞ་ད་སྐྱེ་བོ་ཕོ་མོ་སུ་ཞིག་ཡིན་ནའང་ཉེ་ཞ་ཚང་མ་གཅིག་ནི་ཁོང་ཚང་མ་ཡིན་ན་ལ་དྭགས་པ་ཡིན་ནོག། གཅིག་ནི་ང་དང་ལ་དྭགས་པའི་སྤོབས་པ་ཡིན་འགྲོ་བསམ་མ་ར། དེ་ནས་གཉིས་ནི་དེ་ན་ནང་བཞིན་ལ་ཡི་ག་དེ་རིང་བུ་ཚ་དང་བུ་མོ་ཟེར་ན་བུ་མོ་མང་ང་རེ་འདུག་པ་ལེ། དུས་རྒྱུན་དུ་མར་དུ་ང་དང་སོང་པ་ས་ཉེ་ཞ་བུ་མོའི་ཕྱོགས་ནས་ཡིན་ནའང་སྤོབས་པ་ཨ་ལེ། དེ་ནས་བུ་མོ་ཞིག་ཡིན་ན་ཡང་ཡི་ཙམ་བཅོ་ཐུབ་འདུག་བསམ་འདུག་ཧ་ལ་བསམ་མཁན་ཅིག་ཉེ་ཞ་ཀུན་ནས་ཡིན་ནའང་དེ་ཡང་སྤོབས་པའི་སྤེ་ར་ཡིན་ནོག། སོང་པ་སང་དེ་ནས་དེ་རིང་མ་ན་དུས་དེ་དང་བསྟུན་པའི་དེ་ནས་དེ་དང་མཉམ་པོའང་དེ་ནས་ཆོས་ཕུན་སུམ་ཚོགས་པ། དེ་ནས་ད་ང་དང་ཅི་ཞུ་ཞུ་ནོ། ཀུན་མཁྱེན་པདྨ་དཀར་པོས་མཛད་པའི་བྱིན་རླབས་ཅན་ནི་དེ་ནས་གཅོད། དེ་ནས་སེང་གེ་བརྩེ་བ། དེ་ནས་གསལ་བྱེད་ཟེར་ནོ། སོང་པ་སང་ད་ཅི་ཡིན་ན་ང་དང་ཚང་མ། མདོར་བསྡུས་ཙམ་ན་ང་དང་ཚང་མ། སྤྱིར་སངས་རྒྱས་སི་བསྟན་པའི་རྗེས་འཇུག། བསྟན་པ་གཅིག་གི་རྗེས་འཇུག། དེའི་ནང་ནས་ཀྱང་དེ་ནས་ང་དང་བླ་མ་གཅིག་གི་སྐྱབས་མགོན་རྒྱལ་དབང་འབྲུག་པ་ཐམས་ཅད་མཁྱེན་ཅིང་གཟིགས་པ་ཆེན་པོ། དེའི་ནང་ནས་སྐྱབས་མགོན་སྟག་ཚང་རས་པ། དེ་ཡི་སྦྱིན་བདག། དེ་ནས་མི་སེར། ང་དང་ཚང་མ་བླ་མ་གཅིག་གི་སློབ་མ། དཀྱིལ་འཁོར་གཅིག་གི་ཚོམ་བུ། དེ་ནས་གཅིག་ཏུ་འབྲེལ་བའི་ཚང་མ་དེ་རིང་དེ་ནས་དེ་རིང་ཞག་དུས་བཟང་འདི་ལ་དེ་ནས་དེ་རིང་ང་འཛོམས་རྒྱུ་བྱུང་བ། དེ་ནས་ཤིན་ཏུ་ནས་ཀྱང་ཁྱད་པར་དུ་འཕགས་པ་ཡིན་ནོ་བསམ། དེ་ནས་ཉེ་ཞ་ཚང་མ་ཡིན་ན་ཡང་དགའ་བ་སྒོམ། དེ་ནས་སྤྲོ་བ་སྒོམ། དེ་ནས་སྐལ་བ་བཟང་པོ་སོང་བསམ་པས། དེ་ནས་དེ་ན་ནང་བཞིན་ལ་ད་དེ་རིང་གཅིག་པོ་མ་ཡིན་པ་མ་ཚད་པ་དུས་རྒྱུན་དུ་ཉེ་ཞ་ཚང་མས་ཚེས་10་25་ཡི་ཀུན་ས་ལེན་ཅིག་དང་བཞུགས་སེ་ཡོད་དེ་འདུག། དེ་ནས་མ་རྒྱལ་ལ་ཡིན་ནོག། དེ་ནས་མཛད་དགོས་ཤེས་ཟེར་ནོག། དེ་ནས་ཅིག་རང་རང་སོ་སོའི་ཡུལ་ལའང་མཛད་དེ་ཡོད་འགྲོ་པ་ཡིན་ན་ཡང་དེ་ནས་གཙོ་བོ་པོ་དེ་ནས་ཡི་ག་ང་དང་སྐྱབས་མགོན་རིན་པོ་ཆེ་ཡི་བཀའ་ནང་བཞིན་ལ། ཚེས་10་25་གཉིས་ཀྱི་ནང་ནས་དེ་ནས་གཅིག་པོ་ཧེ་མིས་ལ་ཧེ་མི་ནཱ་རོ་ཕོ་བྲང་ལ་བཏང་རྒྱུ། དེ་ནས་གཅིག་པོ་ཡི་ག་ཤེལ་ནཱ་རོ་ཕོ་བྲང་ལ་མཛད་དགོས་ཤེས་ཡིན་ནོ་མོལ་ཏེ། དེ་ནས་སྐྱབས་མགོན་རིན་པོ་ཆེའི་བཀའ་ནང་བཞིན་ལ་ཉེ་ཞ་ཚང་མའི་རྗེས་འཇུག་པ་སློབ་མ། དེ་ནས་ཡི་ག་ནཱ་རོ་པའི་ཅི་ཞུ་དགོས་ཞུ་ན་ང་དང་ཡང་YDA ཚོགས་མི་ཡིན་འགྲོ། ཚོགས་མི་མེན་མཁན་ཡང་ཡོད་འགྲོ། ཁོ་སུ་ཡིན་ནའང་འགྲིག་ཟེར་ནོ། ཡིན་ན་ཡང་འདི་པོ་དག་ས་ཚོགས་པ་མ་ཆད་ད་ཡོད་པའི་རེ་བ་ཡིན། ད་རུང་ཡིན་ནའང་མ་ཆད་ད། དེ་ནས་ཚང་མས་དེ་ག་བརྩོན་འགྲུས། དེ་ནས་ང་སླེབས་འདུག་ཟེར་ཏེ་དེ་ནས་མི་མང་པོ་ཞིག་འཛོམས་ཏེ། དེ་ནས་ཐོ་རེ་ནང་ཚེས་25་ལ་ང་མི་འདུག་སྤྲུལ་སྐུ་བཞུགས་སེ་མི་འདུག་ཟེར་ཏེ་དེ་ནས་མི་མི་ཡོང་ཞིག་འདུག་ཅེས་ཞིག་མ་མཛད་ད། ཧ་ལ། ཐོ་རེ་བླ་མ་འདུག་ང་བླ་མ་ཡོད་མེད། ཡོད་ནང་མེད་ནང་རང་རང་སོ་སོ་ཚེ་འདི་དང་ཕྱི་མ་ཡོད་དེ་ནོག། བླ་མ་ཡོད་མེད་སྤེ་ར་མེད་ནོག། རང་རང་སོ་སོ་གི་ཚེ་འདི་དང་ཕྱི་མ་བསམ་སེ་དེ་ནས་ཚེས་25་ཚང་མ་ཕུལ་ཐུབ་ན། དེ་ནས་མ་ན་ཅི་ཞུ་དགོས་ཤེས་ཟེར་ནོག། རང་དང་གཞན། དེ་ནས་ལ་གཙོ་བོ་བླ་མའི་བཀའ་སྒྲུབ་ཅེས་ཟེར་ནོག། སོང་པ་སང་འདི་ཕི་ཡ་དག་ས་ཚོགས་པ་ཡིན་ནའང་ཉེ་ཞ་ཚང་མས་མཛད་དེ་ཅིག་དང་སྐྱོད་དེ་ནོག། ད་རུང་ཡིན་ནའང་མུ་མཐུད་དེ་ཡིན་ན་ཁ་མཛད་དགོས་ཤེས་མ་ཁག་ཆེན་ཡིན་ནོག། མ་འོངས་པ་ཡིན་ན་ཡང་མཛད་རོགས་མཛད་མཛད་དེ། དེ་ནས་ངས་ཞུ་བ་ཕུལ་ཅེས་ཟེར། ཡིན་ན་ཟོ་ག་ དེ་ནས་ཚེས་25་དེ་ཡང་རང་རང་སོ་སོ་ཐག་རིང་ང་བཞུགས་མཁན་ཀུན་དང་ཁོ་རང་རང་སོ་སོའི་ཡུལ་ལ་ད་ཁོ་ཕེབས་མ་ཐུབ་པ་སང་དེ་ནས་ཡིན་ནའང་མདང་དེ་རིང་ད་ཕེབས་མི་ཐུབ་ཞེས་ཞེས་ཡང་མི་འདུག་པ་ལེ། ཧ་ལ་གན་ཊ་གཉིས་གསུམ་ཚང་མ་ག་རི་ཡོད་མཁན་ནས་བཞག་སེ་དེ་ནས་ག་རི་ནང་ནས་ཀྱང་མང་ཆེ་ཤོས་ཚང་མ་རང་རང་སོ་སོའི་ག་རི་ཡོད་མཁན་མང་པོ་ཡོད་དེ་ནོག། སོང་པ་སང་དེ་ཙམ་ཞིག་ཕེབས་མི་ཐུབ་ཞེས་ཞེས་ཡང་མེད་དེ་ནོག། ད་ཅི་ཡིན་ན་ཡང་ཙམ་ཐུབ་ཙམ་ཉན་དེ་ནས་ཡིན་ན་ག་ཕེབས་ཏེ་དེ་ནས་ཇ་ག་ཅིག་ཅིག་ག་མཛད་དགོས་ཤེས་མ་ཁག་ཆེན་འདུག། འདི་གོ་ངས་དེ་ཇ་སྔོན་ནའང་ཞུས་པིན། དེ་རིང་ཡང་ལན་བཏབ་སྟེ་ཞུ་ན། དེ་ནས་གཅིག་ནས་ང་དང་ཡེ་གནས་བྱིན་རླབས་ཅིག་ཡིན་ནོག། འདི་ཕི་ཡ་སྐྱབས་མགོན་རིན་པོ་ཆེ་གི་ཡིན་ན་ནཱ་རོ་ཕོ་བྲང་གཉིས་ལ་མཛད་དེ་དགོས་ཤེས་འདུག་མོལ་ཏེ་བླ་མའི་ཐུགས་སྨོན་ཡིན་ནོག། གནས་བྱིན་རླབས་ཅན་ཡིན་ནོག། ཅི་ན་ཡིན་ན་འདུག་ག་ད་རང་རང་ཡུལ་ལ་མཛད་ན་འགྲིག་ག་ནོག། དེ་ནས་དེ་ན་ནང་བཞིན་ལ་མང་པོ་ཞིག་ག་ཇ་ག་མང་པོ་ཞིག་ག་དེ་ནས་བཅོས་ན་དེ་ནས་ངས་དེ་ཇ་ཅིག་ཡང་ངས་ཞུས་པིན། དེ་ནས་ཚང་མ་མི་འདྲ་མི་འདྲ་ཅིག་གི་ཇ་ག་ཇ་ག་ཇ་ག་ག་བཅོས་བཏང་སྟེ་འདུག་པ། དེ་ནས་བཅོས་ཏེ་ནང་ཁོ་བ་ཁྱད་མི་འདྲ་བ་མང་པོ་ཞིག་སླེབས་འདུག། དེ་ནས་གདངས་མི་འདྲ་བ་མང་པོ་ཞིག་བིང་ཡང་ཡོང་འདུག། དེ་ནས་དེ་གོ་རྒྱ་ལ་ཆ་ཆེ་མི་འདུག་ཟེར་ཏེ་ངས་ཞུ་བ་ཕུལ་པིན། དེ་ནས་ཡིན་ན་ཡང་དེ་ནས་ཡང་ཁ་ཤས་ཀྱིས་དེ་ནས་ཡང་ཚིག་རང་རྒྱལ་ཐོག་བཏང་སྟེ་དེ་ནས་ཇ་ག་ཅིག་ཅིག་ག་མ་བཟོ་མ་དེ་ནས་ཨ་ཁ་ནས་སྤྲུལ་སྐུ་ཞིག་ཞུས་ཏེ་ཡང་ཨ་ཁ་ནས་ཁྱེར་མཁན་བཅོས་ཏེ་ཡང་ཨི་ཁ་ནས་སྤྲུལ་སྐུ་ཞིག་ཞུས་ཏེ་ཨི་ཁ་ཁྱེར་མཁན་བཅོས་ཏེ་དེ་ནས་ངས་ཡིན་ན་ཟུག་ག་ལྟ་སྟེ་ཁྱེར་ན་དེ་ཟུག་མ་མཛད་ན་བདེ་མོ་འདུག་བསམ། ངས་དེ་ནས་ངས་དེ་རིང་ངེད་ཅག་ཚང་མ་ལ་ཡིན་ན་ཞུ་བ་ཕུལ་ཅན་ཇ་ག་ཅིག་ཅིག་ག་འཛོམས་སེ་ཚེས་25་པོ་ཚུགས་ག་མཛད་ན་ཚང་མ། དེ་ནས་ང་དང་ཅི་ཆགས་འདུག་ཟེར་ན་དབུ་མཛད་མང་ཆེ་ཤོས་ཨི་ཁ་སྐྱོད་མཛད་ན་བཙུན་མ་ཀུན་ནས་བཙུན་མ་གཅིག་མེད་ན་གཅིག་བཞུགས་སེ་ཡོད་ཀྱག། དེ་ནས་བཙུན་མ་ཀུན་ནས་མཛད་དེ་ནོག། དེ་ན་ང་ཞེ་ན་ཧེ་མིས་ལ་ཕེབས་ས་ན་ཧེ་མིས་ལ་དགེ་སློང་གཅིག་མེད་ན་གཅིག་བཞུགས་སེ་ཡོད་ཀྱག། དེ་ནས་ཁོང་ཀུན་ནས་དབུ་མཛད་ཅིག་མཛད་དེ་ནོག། དེ་མ་ནས་ཡང་ཨ་ངོ་ཡི་ངོ་ཚང་མ་ལ་དེ་ནས་མང་པོ་ཞིག་གི་ཆ་ན་དེ་ནས་ཀུ་ལེ་ཀུ་ལེ་ཡང་དེ་ནས་གདངས་པོ་མི་འདྲ་མི་འདྲ་དབུ་མཛད་མི་འདྲ་མི་འདྲ་བ་གདངས་མི་འདྲ་མི་འདྲ་བ་ཐོ་རེ་ནང་བླ་མ་རིན་པོ་ཆེ་ཕེབས་ས་ན། དེ་ནས་ད་ཆོས་ཅིག་བཏང་ད་དེ་ཧེ་མི་དགུན་ཆོས་ཅིག་ཡིན། ད་དགུན་ཆོས་ལ་ཆོས་བཏང་མོལ་ས་ན་དེ་ནས་སྐད་སོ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 ་བིང་འདུག་པ་ལས་ན་ནིང་ཞིག་ཡང་དེ་ཟུག་གི་སྤེ་ར་གསུངས་པ་ལས་ཡང་སྐུ་མདུན་ནས་ང་མོལ་ལ་རག་ཨ་འོ་ཞིག་ནས་སྐད་གདངས་སོ་སོ་ཞིག་བཏོན་ན་རག་ཨི་མོ་ཞིག་ནས་གདངས་སོ་སོ་ཞིག་བཏོན་འདུག་མོལ་ཏེ་དེ་ནས་གདངས་ཡིན་ནའང་ཁྱད། དེ་ནས་ད་རུང་འགྲོ་ཚུལ་ལ་ནང་ནས་ཁྱད། དེ་ནས་སྤེ་ཞིག་པོ་ན་དེ་ནས་ད་ཡང་བར་བར་ལ་ང་འདུག་ཟ་ན་དེ་ནས་ཡང་ཙ་པིག་ཁྲིད་ཙོགས་ཤིག་བར་བར་ལ་ཙ་པིག་ཞིག་བཤད་དེ་བསམ་སྟེ་ད་ཙ་པིག་བཤད་དེ་བསམ་ནང་དེ་ནས་ད་ཡོད་ཀྱག་ཟེར་ན་མེད་ཀྱག། མི་ཁ་ཤས་མ་ནི་མེད་ཀྱག། ཁ་ཤས་མ་ནི་ཨ་ངོ་ཞིག་ག་འདུག་ཟེར་ཀྱག། ཨ་ངོ་ཞིག་ནི་ཨི་ངོ་ཞིག་ག་འདུག་ཟེར་ཀྱག་ཟེར་ན་དེ་ནས་ཆོས་ཅིག་བཤད་ནང་ཅི་དོང་ཅིག་སྤྲུལ་སྐུ་ཞིག་ག་གཉིས་ཡ་ལེ་ཨི་ཀ་ནས་སྐྱབས་རྗེ་པ་ཀ་རིན་པོ་ཆེ་བཞུགས་ཟེར་ཀྱག། ཨི་ཀ་ནས་ཁམས་བྲག་རིན་པོ་ཆེ་གཉིས་རྣམ་པ་གཉིས་བཞུགས་ཟེར་ཀྱག། ཆོས་མཚམས་རིན་པོ་ཆེ་བཞུགས་ཟེར་ཀྱག། དང་དེ་རིང་བླ་མ་སྐྱེས་བུ་དམ་པ་མང་པོ་བཞུགས་ཟེར་ཀྱག། ཁོང་ཀུན་ལ་ང་ཨ་ངོ་ཡི་ངོ་ཡོད་ཙ་ན་ཕོན་རིག་ཕུལ་ཏེ་ཇུ་ཇུ་དེ་རིང་ཚེས་བཅུ་ཞིག་ཚུགས་པ་མཛད་དེ་ཞུ་ནང་ཞུ་བ་ཕུལ་ཅེས་སང་ཁག་པོ་ཆགས་ཅེས་ཟེར་ན་ཁོ་ཇ་ག་ག་ནས་ག་ཡོད་པ་སང་དེ་ནས་ག་ག་སྐྱོད་དེ་མཛད་དགོས་ཤེས་ཟེར་ནོག་ཧ་ལ། སོང་པ་སང་དུས་རྒྱུན་དུ་ཁོ་རང་ཇ་ག་ཅིག་ཅིག་ཁ་ཉེ་ཆ་ཚང་མ་དེ་རིང་འཛོམས་མཁན་ནང་བཞིན་ལ་དུས་རྒྱུན་དུ་ཁོ་རང་དེ་ནས་ཆད་མེད་ལ་ད་བར་བར་ལ་ད་རང་རང་སོ་སོ་སླེབས་ཐུབ་མི་ཐུབ་ཞིག་ཆགས་ནོག། དེ་སླེབས་མ་ཐུབ་ན་ཁོ་རང་རང་སོ་སོ་ད་ཉེ་ཆ་ཚང་མ་ཐུགས་ཁག་མེད་ཀྱག། ང་དང་མ་ན་ཆོས་ཅོ་མཁན་ནས་མཛད་ནོག། ང་དང་དགེ་སློང་བཙུན་པ་བཙུན་མ་ཀུན་ནང་མ་ན་ཁོམ་རྒྱུ་མི་འདུག། ལས་མང་པོ་ཞིག་བིང་འདུག། མ་ན་འཇིག་རྟེན་ནས་བྱ་བ་མང་པོ་ཞིག་མ་ན་དོན་དག་མེད་མཁན་མང་པོ་ཞིག་ལས་བིང་ང་ནོག། ཉེ་ཆ་ཀུན་ཏུ་འཇིག་རྟེན་པའི་དེ་ནས་ཁྲ་ཕྲུ་གུར་ཧྲལ་དགོས་ཤེས་ཟེར་ནོག། དེ་ནས་ཁང་པ་ལྟ་དགོས་ཤེས་ཟེར་ནོག། ལས་མང་པོ་ཞིག་བིང་ང་བིང་ང་ནོག། ཁོ་དེ་ཐུགས་ཁག་མེད་ཀྱག། དེ་ནས་ཕེབས་མ་ཐུབ་ན་དེ་ནས་ང་སླེབས་ཅེས་མི་འདུག་མོལ་ཏེ་རང་རང་སོ་སོའང་ལོན་ཅིག་བཏང་དགོས་ཤེས་ཡོད་འགྲོ་ཡ། ལོན་བཏང་དགོས་ཤེས་མེད་ན་ཁོ་མ་ཕེབས་པས་ནོག། ཁོ་བར་བར་ལ་བརྗེད་ཆད་ཆ་ཤེས་ཅེས་ཟེར་ནོག། སོང་པ་སང་ཡིན་ན་ཡང་དེ་ནས་བཏང་ཅེས་པོ་དེ་ནས་སལ་ཅེས་པོ་ཇ་ག་ཅིག་ཅིག་ཁ་དེ་ནས་ཚང་མ་སྐྱིད་སྡུག་ཅིག། ང་དང་ཚང་མ་བླ་མ་གཅིག་གི་སློབ་མ་ཚོགས་ཅིག་ས་ནང་ཇ་ག་ཅིག་ཅིག་ཁ། དེ་ནས་ང་ཡི་ཁ་ང་ཡི་ཁ་ཟེར་ཏེ་མན་པ། དག་ས་ཕི་ནལ་ཞིག་གནས་སྐབས་ཤིག་རྒྱ་ལ་ཞིག་མ་ཆགས་སོགས་པ་ཞུ་ཨ་ལ། དེ་ནས་དེ་འདི་མ་རྒྱ་ལ་ཞིག་དྲག་པོ་ཞིག་དམ་དག་ས་ངེད་ཅག་གི་ནང་ཁོག་ནས་ཡང་དག་ས་དབུ་མཛད་མ་རྒྱ་ལ་ཞིག་མ་བིང་འདུག་ཨ་ལེ། དེ་ནས་ངའི་རེ་བ་དེ་ངེད་ཅག་ཚང་མ་ཇ་ག་ཅིག་ཅིག་ག་བཞག་སྟངས་སྐྱོད་ན་ཚེས་25་པ་ཇ་ག་ཅིག་ཅིག་དེ་ནས་ཀུ་ལེ་ཀུ་ལེ་དེ་ན་ནང་ཁོག་ནས་རྒྱ་ལ་རྒྱ་ལ་ཀུན་དབུ་མཛད་བིང་ཆོག་པ་ལེ་ཨ་ལ། དེ་ནས་བ་སྐོ་བའི་ནང་ནས་དབུ་མཛད་ཁ་ཤས་ཤིག། ཡ་ཡི་གུ་བའི་ནང་ནས་དབུ་མཛད་ཁ་ཤས་ཤིག། ཁ་རུ་ནས་དབུ་མཛད་ཁ་ཤས་ཤིག། དེ་ནས་ཚང་མ་རྒྱ་ལ་ཞིག་ཆགས་ཐུབ་ན་དེ་ནས་ང་དང་ཡིན་ནི་བཀོལ་ཆོག་པ་ལེ་ཨ་ལ། དེ་ནས་ཡིན་ནི་ཡི་གུ་ལ་ཡི་གུ་རང་རང་སོ་སོ་བཏང་ན་འགྲིག་ག་ནོག། དེ་ནས་ཁ་རུ་ལ་ཁ་རུ་རང་རང་སོ་སོ་བཏང་ན་འགྲིག་ག་ནོག། ད་ཡིན་ནི་ཅིག་ཅི་ཟེར་བ་ད་ཉུ་མ་ཟེར་མཁན་ཚོ་བ་སྐོ་ཟེར་མཁན་ཚོ་དེ་ནས་རང་རང་སོ་སོ་རང་རང་སོ་སོ་མཛད་ཉན་ཅེས་སི་དེ་ནས་ཁོ་དུས་ཅིག་སླེབས་པ་ནོག་པ། དེ་ཟེར་ན་དེ་ནས་བླ་མས་ཡིན་ནང་ད་ཁྱོད་ཅག་རང་བཅོས་ན་འགྲིག་ཅེས་འདུག་མ་ད་ཚང་མ་འགྲིག་སོང་སོང་ད་རུ་འགྲིག་ཅེས། དྲིལ་བུའང་ཁྲིད་ཅོ་ཤེས་འདུག། ད་མགོ་ཅི་ཞོག་མཆོད་པ་ཅིག་བཤམས་ཅེས་ཅིག་མཆོད་བཤམས་ཅིག་ཅོ་ཅེས་ཅིག་ནི་ཅོ་ཤེས་འདུག། ཚོགས་ཕུལ་ཤེས་འདུག། དབུ་མཛད་དང་ཅོ་ཤེས་འདུག་ཟེར་ཡ་ཅིག་མཉམ་པོ། དེ་ནི་ང་དང་མེད་ནོག་ལེ། དཔེ་ཅིག་པོ་ནི་སྐུལ་པོ་གོ་མ་ཚང་མ་མཉམ་པོ་སིལ་སིལ་ལ་ནོག་པ། དེ་ནི་རང་རང་སོ་སོའི་ཊི་ཅར་ཅོ་བ་ཆ་ནོག་པ། ཁྲིག་སོང་ཚར་ཏེ། ད་ས་ཡི་ག་རྒྱ་ལ་མ་ཆ་ཟེར་སྔོན་ལས་རང་རང་སོ་སོ་མགོ་ཕིངས་ཏེ། དེ་ནི་ང་དང་ཡུལ་ལ་ཅིག་ཅོ་ཡོང་ང་དང་ཅིག་ཅོ་ག་ཅོ་ཨ་ངོ་བ་པ་བླ་མའི་སྐད་མཛད་མཁན་པོ་དེ་ནི་མང་པོ་ཞིག་མ་ཡོང་། ཅོ་ན་དེ་ནི་བདེན་པ་བར་བར་ལ་ཡི་ག་མི་མི་འདྲ་ཉུང་ཞིག་མ་ནི་ཁ་ཤས་ཤིག་མ་ནི་མ་བཞུགས་ག། དེ་ནི་གཞན་མ་ཚང་མ་ད་ཐུགས་ཁུན་ཟེར་མེད་ན་ད་འགྲིག་གོ་པ། ཐུགས་ཁུན་མ་ཁུན་པ་མེད་ནོག། དེ་ནི་དེ་པོ་ཡང་རང་རང་སོ་སོའི་ད་ང་དང་ཅི་ཟེར་བ་ད། མགོ་ཙོགས་ཤིག་ཕིངས་ཏེ་ཨ་ལ་མགོ་ཁྱོངས་ཏེ་ཟེར་མི་ནོག་ལེ། ཕིངས་ཏེ་དེ་ནི་ང་དང་ཅིག་ཅིག་ཅིག་ཡིན་ཟེར་ཏེ་ཡང་མགོ་སོ་སོ་ཞིག་ག་ཅོ་མཁན་ཅོས་ཡན་མ་ད་ཅང་མི་འདུག་པ་ལེ། རང་རང་སོ་སོ་མཛད་ན་འགྲིག་ནོག། མ་ག་ཡིན་ཞིག་འདུག་ལེ། དྲང་པོ་མ་ཞུས་པའི་ཧ་ལ། དེ་ནས་སྐྱབས་མགོན་རིན་པོ་ཆེ་ཡིས་ཁོ་རང་ཐུགས་སྨོན་ནང་བཞིན་ལ་དང་། དེ་ནས་ད་རུང་གྲངས་ཀ་ཚང་མ་ཁོ་རང་གཅིག་ཀྱང་མ་ནོར་བ་ཁོ་རང་གཅིག་ཙོགས་ཤིག་མཛད་དགོས་ཤེས་ཅོ་དགོས་ཤེས་ཡིན་ནོག་མ་ནི། དེ་ནི་ཁོ་རང་རང་སོ་སོ་དེ་ནི་མགོ་བླ་མ་མ་བཞུགས་ཨ་ལ། དེ་ནི་དཔེ་ལྟ་ས་ཞིག་ར་མེད། དེ་ནི་ཚང་མ་ཡིན་ནོག་བསམ་ཚེ་དེ་ནི་དེ་རིང་ནོར་པ་དེ་ནི་ཐོ་རེའང་ནོར། དེ་ནི་ཐོ་རེའང་ནོར་པ་དེ་ནི་ནངས་ལའང་ནོར། དེ་ནི་ལོ་ཁོ་རང་དེ་ཚོ་ནོར་ཡིན་ཆ་ཅེས་པོ་མ་ན་འཇིགས་པ་འདུག། སོང་པ་ས་དེ་ཕི་ཡ་དེ་རིང་ངས་རེད་ལ་ཉེ་ཞ་ཁ་ཤས་ཡི་ག་ཕེབས་སེ་ཉེ་ཞ་ཁ་ཤས་ལ་ངས་ཞུ་བ་ཡིན། YTA འབྲུག་གཞོན་ནུ་ཚོགས་པས་དེ་ནས་ཚེས་25་པོ་མ་ཆད་དང་དེ་ནས་གྲ་སྒྲིག་དེ་ནས་ཡི་ག་ནས་ཆོས་སྐུལ་ཚོགས་པ་ཟེར་ཏེ་ཉེ་ཞ་ཀུན་ཡང་དེ་ནས་ཆོས་སི་སྐུལ་མ་མཛད་མཁན་ནས་ཕྱག་ལས་མཛད་མཁན་ནས་ཉེ་ཞ་ཀུན་ཡི་ན་ནི་མི་ཕིངས་སེ་འདུག། དེ་ནས་ཉེ་ཞ་ཀུན་ཡང་མ་ན་གསོལ་ཇ་དང་ཅི་ཚང་མ་རང་རང་སོ་སོའི་གྲ་སྒྲིག་མ་ན་འོ་བརྒྱལ་གནང་སེ་མཛད་འདུག། དེ་ནས་འདི་པོ་ང་དང་ཙ་པིག་ཞིག་རྒྱ་གར་གཅིག་གཅིག་ག་ཙ་པིག་རྒྱས་ས་རྒྱས་ས་རྒྱས་ས་ཆ་ན་དེ་ནས་འདི་ག་ད་ལན་ང་དང་མི་30་མ་ནི་མེད་ན་ཀུ་ལེ་ཀུ་ལེ་མི་50་ཀུ་ལེ་ཀུ་ལེ་མི་100་ཀུ་ལེ་ཀུ་ལེ་མི་200་ཀུ་ལེ་ཀུ་ལེ་མི་300་སླེབས་བཅུག་སེ་རྒྱ་གར་གཅིག་གཅིག་ག་མཛད་ན་དེ་ནས་ངས་ཡིན་ནང་དེ་ནས་གཅིག་གི་ཡི་ག་ནས་ང་དང་སྤྲུལ་སྐུ་ཀུན་ན་སྐྱབས་འཇུག་ཞུས་ཏེ་དེ་ནས་ང་སླེབས་མ་ཐུབ་ནང་དེ་ནས་ཡང་ང་དང་ཡི་རིན་པོ་ཆེ་མང་པོ་བཞུགས་ཏེ་ཁོང་ཀུན་ལ་ངས་སྐྱབས་འཇུག་ཞུས་ཏེ་དེ་ནས་ཞུ་ཞུ་དེ་ནས་དེ་རིང་དེ་ནས་ཆེ་ཞུ་གོ་ས་ཆོས་སྐྱོང་བར་ཐང་རིན་པོ་ཆེ་ཆེ་ཞུ་དེ་རིང་གི་མི་ཚང་དེ་ནས་སེང་གེ་བརྩེ་བའི་ཁོ་བ་སྐྱོད་ད་མཛད་ཞུ་ཅེས་པོ། དེ་ནས་དེ་རིང་ཁམས་བྲག་རིན་པོ་ཆེ་སྐྱོད་ད་མཛད་ཞུ་ཅེས་པོ། དེ་ནས་གོ་བ་བླ་མ་རིན་པོ་བླ་མའང་མ་ཆད་དང་ངས་ཡང་དེ་ནས་ཁོང་ཀུན་ལ་སྐྱབས་འཇུག་ཞུས་ཏེ་སུ་བཞུགས་ཏེ་ཡོད་ནང་གོ་བ་སྐྱོད་པ། དེ་རིང་ངེད་ཅག་འང་དེ་ན་རྒྱ་གར་གཅིག་གཅིག་ག་ཐོབ་ན་དེ་ནི་མ་འོངས་ང་དང་བདེ་མོ་ཆ་ཅེས་འདུག་བསམ་མ་ར་ཡ་ལེ། དེ་ནི་འདི་པོ་ངེད་ཅག་ཙ་པིག་ཞིག་ཐུགས་ལ་བོར་ར་མཛད། དེ་ནི་འདི་པོ་ངས་ཚོར་ཅེས་ལ་ད་ནི་གཅིག་བྱས་ན་ནི་ཁོ་ཧྲང་སྤེ་ར་ལ་སྤེ་ར་པོ་མི་འདྲ་མི་འདྲ་ཚོར་ད་ང་དར་ཇི་ལིང་རྒྱ་གར་ཙོགས་འདུག་ཟ་ན་ཚོར་འདུག་པ་ལེ། སེང་གེ་བརྩེ་བ་བཏང་འདུག་ཨ་ཟེར་ན་བཏང་མི་འདུག། བརྗོད་པོ་པོ་འདུག། མ་ག་མི་ཁ་ཤས་ཤིག་འཛོམས་འདུག། ཁ་ཤས་ནི་ཨ་བོ་ཞིག་ནི་བཏང་ས་འདུག། ཁ་ཤས་ནི་ཡིན་ངོ་ཞིག་ནི་བཏང་ས་འདུག། ཁ་ཤས་ནི་ཨ་བོ་ཞིག་ག་འདུག་བཏང་འདུག། ཡོང་བ་མེད་དེ་ཡིན་ནི་བཏང་ན་བཙོག་པའི་ནང་ཟེར་འདུག། དེ་ནི་ཁ་ཤས་ཨ་བོ་ཞིག་འདུག་སྟེ་ཡང་སྤྲུལ་སྐུ་ཞིག་ཞུས་ཏེ་ཡང་ཁོ་རང་ཀུན་ནི་སོ་སོ་ཞིག་བཅོས་འདུག་ཟེར་འདུག་ཨ་ལེ། དེ་ནི་འདི་ཟུག་བཅོས་ན་ཡིན་ན་འདུག། ད་ཅང་ཁྱད་མེད་ཀྱག། རང་རང་སོ་སོ་ཁོ་མི་མ་ལ་རང་རང་སོ་སོའི་ཁང་པའི་ནང་སྒོ་བཅུག་ཟེར་ན་འགྲིག་ག་ནོག། ཁོ་ཅང་མི་ཡིན་ནའང་དག་ས་ང་དང་ཐབས་གཅིག་པ་ཅིག་ཡག་ག་ཞིག་མ་ཆ་སོག་པ་ཚང་མ་གཅིག་གཅིག་ཅིག་མ་ཆ་སོག་པ་དེ་ནི་ཞིག་ཆ་ཤེས་སེ་འཇིགས་རེ་ཡོད་ཀྱག། ཨ་ལ་ཚང་མ་ཧ་གོ་རུ་བ་ལེ། སོང་པ་ས་དེ་ཕི་ཡ་དེ་ནི་མ་འོངས་པ་ཡིན་ན་ཕྱིན་ཆད་ལ་ད་ནི་ཕྱིན་ཆད་ལ་དེ་རིང་ཡི་ག་ཀ་ཟུག་ཅིག་འཛོམས་སུ་ག་ལ་དེ་ན་ནང་བཞིན་ལ་དེ་ནི་ཡི་ག་ད་ཚེས་11་ཡི་ཁ་25་ཞིག་ཨ་ཁ་ཚེས་11་ཡི་ཁ་དེ་ནི་འདི་ཟུག་བཅོས་སེ་བ་རི་བཏང་སེ་དེ་ནི་བདེན་པ་ཉེ་ཞ་ཀུན་ན་ཨ་ཁ་ཞི་མིས་ལ་སྐྱོད་ཅེས་ཁག་པོ་ཆ་རུག་ན་ཧ་ལ་ཐག་རིང་ཆ་རུག། དེ་ནི་ཁག་པོ་ཆ་རུག། དེ་ནི་གལ་ཏེ་འདི་ཟུག་ཡོད་ན་དེ་ནི་མོལ་ན་འགྲིག་ག་ནོག་ཧ་ལ། ང་དང་ཡང་བླ་མ་རིན་པོ་ཆེ་ཞུ་ཆོག་ཅེས་ཟེར་ཀྱག་པོ་བླ་མ་རིན་པོ་ཆེ་བཀའ་ཞིག་སལ་ལ་ནོག། ཡིན་ནའང་འདི་བཀའ་གང་ང་དང་བརྩོན་འགྲུས་བཅོ་ཅེས། དེ་ནི་འདི་ཁ་ནི་མ་ཉན་ན་ཡ་ལེ་ཧི་མི་ཐག་རིང་ཆ་འགྲོ། ཉེ་ཞ་ཁ་ཤིག་ལ་འོ་བརྒྱལ་ཡོད་འགྲོ། ག་རི་ཡ་སྟབས་བདེ་མོ་མེད་འགྲོ། ཡ་གཅིག་མ་འགྲིག་ཡོད་འགྲོ། མ་འགྲིག་ཡོད་ན་ང་མོལ་ལ་ཟེར་ན། ད་ང་དང་ཧི་མིས་ལ་མང་པོ་ཉན་ཅེས་མི་འདུག་ཨ་ལ། ང་དང་ཧི་མིས་ལ་ཟླ་བ་གསུམ་གསུམ་བཞི་བཞི་བར་ལ་མ་ནི་ཚེ་ཕོག་ཅིག་མ་ནི་ཉན་ཅེས་མི་འདུག། ཚེས་10་ཚང་མ་ཧི་མིས་ལ་ཆ་ཉན་ཅེས་མི་འདུག། ང་དང་ཤེས་ཁོ་རང་ལ་བཅོས་ནས་ཤེས་ཁོ་རང་ལ་ཇ་ག་བདེ་མོ་རག། གླེ་དང་ཉེ་མོ་རག། ཡ་བ་སོ་དང་ཉེ་མོ་རག། གང་གཅིག་གཅིག་གཅིག་ནས་ཉེ་ཉེ་ཁ་རུ་དང་ཉེ་མོ་རག། གཅིག་ནས་ཉེ་མོ་རག། གཉིས་ནས་ཉེ་མོ་རག་ཟེར་ར་ཡིན་ནས་ཁ་ཟ་དེ་མོལ་ལ་ང་མོལ་ལ་འགྲིག་ཨ་ལ། ང་མོལ་པ་ངས་བླ་མ་རིན་པོ་ཆེ་ཞུས་པ་ང་དང་ཚང་མ་ཐག་ཆོད་ཅིག་བཅོས་ཏེ་དེ་ནི་ནམ་ཡིན་ན་ཡིན་ནས་ཁ་ཐུག་ཆེ་ཅིག་བཅོས་ཏེ་ཡིན་ན་ཕོ་བྲང་ག་ནམ་ཡིན་ན་ཡིན་ནས་ཁ་ཐུག་ཆེ་བཅོས་ཏེ་ང་དང་སིས་ཊམ་ཞིག་བཅོས་བཏང་ན་དེ་ནི་བདེ་མོ་ཆ་ཅེས་འདུག་ཨ་ལེ། དེ་ནི་ཚང་མ་ཡིན་ན་ཁ་འཛོམས་སེ་ང་དང་འདུས་རྒྱུ་ཁོ་རང་ཡིན་ན་ཁ་ནི་ཕུལ་ཅེས། དེ་ནི་ཡིན་ན་ཁ་ནི་ང་དང་སེང་གེ་བརྩེ་བ་པོ་སྤེལ་ཐུབ་ཅེས་ཞིག་མཛད་དགོས་ཤེས་པོ་མ་ཁག་ཆེན་འདུག་ཨ་ལེ། དེ་ནི་ངས་ཐོར་ཅེས་ལ་ཡང་ཁ་ཤས་ཀྱི་སྟབས་བདེ་པོ་མི་འདུག། ག་རི་ཟེར་ག་ཁ་ཤས་ཀྱི་མེད་ནོག། ག་རི་ཐོབ་པ་ནོག་རང་རང་སོ་སོ་མ་ཡོང་མི་ནོག་ཟེར་ད་དེ་ཚོ་དགོས་ན་སྤེ་ར་རྣམ་པ་སྣ་ཚོགས་ཡིན་ན་ཡིན་ནའང་ཉེ་ཞ་ཀུན་ནི་དེ་ཚོ་ཡོད་ན་ཞུས་པ་ཡོད་ན་ང་མོལ་ལ་ཟེར་ན་ཁོ་སྤེ་ར་པོ་མི་འགྲིག་ཞེས་ཞེས་མེད་ཀྱག་པོ་ཧ་ལ་སོང་པ་སང་ང་དང་ཡིན་ཅོ་ཉིན་ཆེ་ཟེར་ནོག། གསོལ་ཇ་ཕུལ་ཏེ་ཡིན་ཅེས་འདུག་ཨ་ལེ། སྨྲ་བསམ་བརྗོད་མེད་ཤེས་རབ་ཕ་རོལ་ཕྱིན། མ་སྐྱེས་མི་འགག་རྣམས་ཀྱི་ངོ་བོ་ཉིད། སོ་སོ་རང་རིག་ཡེ་ཤེས་སྤྱོད་ཡུལ་བ། དུས་གསུམ་རྒྱལ་བའི་ཡུམ་ལ་མཆོད་པར་འབུལ། སོང་པ་སང་འོ་དེ་ཟུག་ཞིག་ཚང་མས་ཐུགས་ལ་བོར་ར་མཛད་ཟེར་ཏེ་ངས་ཞུ་བ་ཕུལ་ཅེས་ཡིན། འདི་དང་མཉམ་པོ་དེ་ནི་ཅིག་གི་ཚང་མས་དུས་རྒྱུན་ནས་ཕེབས་མཁན་སེང་གེ་རྩེ་བ་ཉམས་ལེན་མཛད་མཁན་ཀུན་ནི་དེ་ནི་ན་བཟའ་བོ་དུས་རྒྱུན་དུ་བདེ་འཇགས་སྔོན་མ་ངས་ཞུས་པིན། དེ་ནས་སྐྱབས་མགོན་རིན་པོ་ཆེའི་བཀའ་ནོག། བླ་མའི་བཀའ་ནོག། དེ་ནས་མོ་ཐམས་ཅད་ལ་དེ་ནས་དམར་པོ། དེ་ནས་ཕོ་ཐམས་ཅད་ལ་ང་ཏང་དག་ས་ཁྲ་ཁྲ་པོ་གོན་ཏེ་དེ་ནས་སྟང་དགོས་ཤེས་ཡིན་ནོག་མོལ་ཏེ། དེ་ནས་བཀའ་ཡོད་མཁན་ནང་བཞིན་ལ་དེ་ནས་ཉེ་ཆ་ཚང་མས་དེ་བོ་གོན་ན་མཛད་ན་ཡན་གཞན་མ་ད་ཅང་ཁོ་གོན་ན་མ་གོན་ན་དེ་ནང་ཡིན་ནོག། ཡིན་ན་ཁོ་རྟེན་འབྲེལ། ཁོ་མ་འོངས་པ་རང་རང་སོ་སོ་ཡི་ཅིག་གི་བླ་མའི་ཐུགས་སྨོན་མཛད་མཁན་པོ་ལ་ཁོ་རྟེན་འབྲེལ་ཡོང་ཅེས་ཟེར་ནོག། དེ་ནི་ཅིག་བྱས་ན་ཅིག་པ་དང་རང་རང་སོ་སོ་ཡི་ཅིག་གི་ཚེ་དང་སྒྲུབ་པ་མཉམ་པ་ཅིག་རྒྱལ་ལ་ཞིག་ཅིག་ཆ་ཅེས་སི་རྟེན་འབྲེལ་ཅིག། བླ་མས་ཅི་ཞིག་མོལ་ནའང་ཁོ་རྟགས་སང་རྟེན་འབྲེལ་ཅིག་ཡོད་པ་ཅང་མོལ་ཏེ་ནོག། དོན་དག་མེད་པ་མོལ་ཏེ་མེད་ནོག། སོང་པ་སང་ཉེ་ཆ་ཀུན་ནང་རྟེན་འབྲེལ་ཆ་ཅེས་ཟེར་ནོག། སོང་པ་སང་དེ་ཕི་ཡ་ཅིག་གི་རང་རང་སོ་སོ་ཡི་དེ་ནི་བཟང་གོས་པོ་ཙམ་ཐུབ་ཉོས་ཐུབ་ན། དེ་ནས་ཉོས་ཏེ་དེ་ནས་སྣ་མ་མཛད་ན་དེ་ནས་བུ་མོ་ལ་དེ་ནས་ཏོག་པོ་མོལ་ཏེ་ཡོད་ཀྱང་དེ་ནས་མོལ་མཁན་ནང་བཞིན་ལ་དེ་ནས་བསྣམས་ཐུབ་ན་དེ་ནས་བླ་མའི་ཐུགས་སྨོན་ཡིན་པ་སང་དེ་ནས་མ་འོངས་པ་བདེ་མོ་ཆ་ཅེས་ཡིན་ནོག་བསམ། ད་ནི་འདི་ཅི་ཞུ་དགོས་ཤེས་ཟེར་ནོག། བསམ་ཚུལ་ཙོགས་པོ་བསམ་འཆར་ཙོགས་པོ་དང་སྔོན་ལ་ཞུས་བཏང་ཟིན། དེ་ནས་ཅི་ཡིན་ན་ད་དེ་རིང་དེ་ནས་ཚང་མས་ཐུགས་སྨོན་སལ་ཧ་ལེ། དེ་ནས་གཙོ་བོ་པོ་དང་དེ་རིང་ད་གཅིག་ནས་རང་རང་སོ་སོ་ཡི་ཚེ་འདི་དང་ཕྱི་མ། དེའི་ནང་ནས་ཀྱང་ད་སྤྱིར་བཏང་ཅི་ཞུ་དགོས་ཤེས་ཟེར་ནོག། འཆི་བ་མི་རྟག་པའི་རང་བཞིན་ཡིན་ནོག། དེའི་ནང་ནས་ཀྱང་དམིགས་བསལ་དུ་ད་དང་དེ་རིང་ཚང་མས་མཁྱེན་མཁྱེན་པ་ཡིན་ནོག་ཧ་ལེ། དེ་རིང་ཡོད་ན་ཐོ་རེ་མེད་མཁན་གྱུར་འདུག་པ་ཧ་ལེ། མི་ཚང་མ་ད་མ་ན་ཙམ་ཞིག་ང་ཏང་མི་ཙམ་ཞིག་མང་པོ་ཚར་ཚར། འཇིག་རྟེན་ཁོ་རང་འཛམ་བུ་གླིང་གི་ཁོ་རང་ནང་ཁུལ་ལ་ཁོ་རང་མི་ཙམ་ཞིག་མང་པོ་ད་ང་ཏང་གྲོངས་མ་གྲོངས། དེའི་ནང་ནས་ཀྱང་ང་ཏང་རང་ཡིན་དེ་ནི་རྒྱ་གར་ནང་ཁུལ་མི་ཙམ་ཞིག་མ་གྲོངས་ཧ་ལེ། དེ་ནི་ཚང་མས་མཁྱེན་མཁྱེན་པ་དང་དེ་ནི་ད་རུང་ནད་ཡམས་དེ་ཟུག་འདི་ཟུག་མ་འཇིགས་པ། དེ་ནི་ང་ཏང་རང་ཡིན་ནང་ཁུལ་ནས་ཡང་མི་ཤེས་མཁན་དེ་ནི་མ་ན་མང་པོ་ཞིག་གྲོངས་ཚར། ད་ང་ཏང་ཚང་མ་ཡིན་ནོག། ད་ཚང་མ་མགོ་ང་ཏང་བཅོས་ཏེ་མགོ་ང་རང་ནས་བཅོས་ཏེ་ང་ཏང་ཚང་མ་བ་རི་ནང་རང་རང་བ་རི་མ་སླེབས་པ་འདུག་སེ་ཡོད་ནོག། མ་ནི་ཁོ་ཞག་གཅིག་ཅབ་སླེབས་པ་ཅིག་ཁོ་ཆ་ཅེས་ཟེར་ནོག། ཚང་མ་ལའིན་ན་འདུག་སེ་ཡོད་ཀྱང་ང་ཏང་ཚང་མ་དེ་ན་འཆི་བའི་ལམ་ལ་འདུག་སེ་ཡོད་ཀྱང་མ་ནི་སུའང་སོང་པ་སང་ཚང་མ་དུས་རྒྱུན་དུ་ད་ཅིག་འགྲོ་གྲབས་མཛད་ཧ་ལེ། ད་དྲང་པོ་བཟོས་ན་འགྲོ་གྲབས། འགྲོ་ཅེས་ཆ་ཅེས་སི་ཏ་ཡར་མཛད། བཞུགས་ཅེས་སི་ཏ་ཡར་མང་པོ་མ་བཅོ་ཧ་ལེ། ད་མ་ནས་འདུག་ཅེས་སི་ཏ་ཡར་བཅོས་ཏེ་བཅོས་ཏེ་བཅོས་ཏེ་བཞུགས་ཅེས་སི་ཏ་ཡར་བཅོས་ཏེ་བཅོས་ཏེ་བསགས་ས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 ེ་བཞུགས་པ་མི་འདུག་ཧ་ལེ། ད་ད་ལོ་ཀོ་རོ་ན་ས་གཟིགས་ས་ལེ། ད་མ་ན་མི་མང་པོ་ཞིག་གྲོངས་སོང་ཧ་ལེ། མི་མང་པོ་གྲོངས་མཁན་པོ་མི་ཁ་ཤས་ཀ་ང་རང་ཤེས་མཁན་ཁ་ཤས་ཟེར་འདུག་ལེ། ད་མ་ན་ཨོ་ཕིས་ལ་སོང་སྟེ་ལས་ཁང་པའི་ལས་བཅོས་ཏེ་ཡ་ཞུ་ནས་ད་ལས་ཡིན་འདུག་མ་ན་ཉི་མ་གཅིག་གཅིག་མ་ཆད་ད་ལས་བཅོས་ཏེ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 ་པེ་ནི་བསགས་སེ་བསགས་སེ་ཁོ་རང་ཧ་ལམ་ཉི་མ་གཅིག་ཡང་དེ་ནི་སྐྱིད་པོ་བཅོས་ཏེ་ཉི་མ་གཅིག་ཡང་ཧ་ལམ་ང་ཁོ་ར་ཆ་ཟེར་ཅེས་ཅིག་ངའི་མག་པས་དེ་རིང་ང་ཁོ་ར་ཆ་ཟེར་ཅེས་ཅིག་བག་སོར་བཅོས་ཏེ་དེ་རིང་སོགས་པ་མ་ན་ཟེར་མི་ཤེས་ཟེར་འདུག་ཨ་ལེ། བསགས་ཅེས་ཟེར་མ་ནི་ད་བསགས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 ་ད་ནི་མ་ན་བསགས་ཏེ་ཁོ་རང་བསགས་ཏེ་ཁོ་རང་ད་ཐོ་རེ་ཟིག་ད་ད་རིག་རྗེས་ལ་ཆ་ཆ་མི་ཆ་མ་ན་མ་ན་རྗེས་ལ་ཆ་ན་པེ་ནི་ཚར་བསགས་བསགས་ད་རུང་བསགས་བསགས་ད་བཏང་ཚར་ཏེ་ནོག་ཨ་ལེ། ད་བཏང་ན་ན་ཅིག་གི་པུ་ར་ཤི་ཚར་ཏེ་ནོག། ད་འདི་ག་ཙ་པིག་ཅིག་ད་བསགས་ད་བསགས་དགོས་པ་ཧ་ལེ། ཁོ་ཚེ་རིང་པོ་ལུས་ཆ་ན་ཅི་པ་ད་ཡིན་ན་ཡང་རང་རང་སོ་སོའི་ཆོས་པ་ཞིག་ཡིན་མཁན་ནས་བཞག་སེ་ང་ཏང་ཚང་མ་ཆོས་སུ་ཧ་གོ་མཁན་ཞིག་ཡིན་ནོག་པ་ལེ། ཆོས་པ་ཞིག་ཡིན་མཁན་ནས་བཞག་སེ་བསགས་ཚུལ་པོའང་ཧ་ལེ་མ་ན་ཁོ་རང་དེ་ན་ཁོ་རང་ཚེ་འདི་དང་ཚེ་འདི་ལ་གཅིག་པོ་གཅིག་གི་ཞེན་ཏེ་ཆགས་ཏེ་དེ་ན་གཅིག་པོ་མ་ན་ཁོ་རང་མ་ཆགས་འགུལ་ལའང་མ་ཐུབ་ཟ་ཡང་མ་ཐུབ་བཏང་ཡང་མ་ཐུབ་དེ་ཟུག་འདུག་ཧ་ལེ། མི་ཁ་ཅིག་མ་ན་ན་ཟ་ཟ་ན་ཟ་མ་ཐུབ་ཚར་ནོག་བསམ་ཅིག། ན་ཅིག་བཏང་ཟ་ན་བཏང་མ་ཐུབ་ཚར་ནོག་བསམ་ཅིག། ད་མ་ན་ཁོ་ཅང་ཟ་མ་ཐུབ་འདུག་མ་ཐུབ་ད་དེ་ཟུག་མ་ན་བསགས་ཏེ་བསགས་ཏེ་བསགས་ཏེ་ཁོ་རང་དེ་ནི་ཁོ་ཤི་ཟེར་མཁན་པོ་ནི་ཁོ་ནམ་ལེབ་དེ་རིང་ཡི་ག་འདུག་ཐོ་རེ་ཤི་ཤི་ཅེས་ཟེར་ནོག། ཀོ་རོ་ན་གཅིག་པོ་སྤེ་ར་མེད་ནོག། ཁོ་རང་ནམ་ཡིན་ན་འཆི་བ་མི་རྟག་པ་ཟེར་མཁན་པོ་ད་དུས་རྒྱུན་སངས་རྒྱས་བཅོམ་ལྡན་འདས་ཀྱིས་ཆོས་ཀྱི་འཁོར་ལོ་ཐོག་མ་བསྐོར་བ་ནི་ཁོ་རང་སྡུག་བསྔལ་འཕགས་པའི་བདེན་པ་སྡུག་བསྔལ་ཡིན་པ་སྡུག་བསྔལ་ཐམས་ཅད་ད་སྡུག་བསྔལ་ཚང་མ་ང་ཏང་ཅི་ཞུ་དགོས་ཤེས་ནོག། འཁོར་བ་རང་བཞིན་གྱི་སྡུག་བསྔལ་ཁོ་རང་ཁོ་རང་མ་བཞིན་ཁོ་རང་ཚང་མ་སྡུག་བསྔལ་ཡིན་པ་མོལ་ཏེ་ཡོད་ཀྱག། ཡིན་ནའང་ང་ཏང་ཚང་མ་སྡུག་བསྔལ་པོ་བདེ་བ་ལ་འཁྲུལ། དེ་བདེ་བ་ཞིག་ཡིན་ནོག་བསམ་སྟེ་དག་ས་ཚོགས་པ་མ་ད་སྡུག་བསྔལ་ཡིན་ནོག་མ་ནི་སུའང་བསམ་པ་མི་འདུག་ཨ་ལེ། དེ་ན་ནང་བཞིན་ལ་ཚང་མ་ཅི་ཞུ་དགོས་ཤེས་ས་རྟག་པ་ཡིན་ནོག་བསམ་མཁན་ཅིག་མ་ནི་མི་རྟག་པ་ཡིན་ནོག་ནི་སུའང་བསམ་པ་མི་འདུག་ཨ་ལེ། ཚང་མ་རྟག་པ་ཡིན་ནོག་བསམ་སྟེ་ 100 ཡོད་ན་ 200 ཅོས། 200 ཡོད་ན་ 300 ཅོས། 300 ཡོད་ན་ 400 ཅོས། 400 ཡོད་ན་ལག་ 1 ཡོད་ན་ལག་ 10 ཅོས། ལག་ཀ་རོར་ 1 ཡོད་ན་ཀ་རོར་ 2 ཅོས། མཇུག་པའི་ཁ་རྒྱལ་མོ་རྒྱའང་ཟ་རྒྱུ་མེད་འཐུང་རྒྱུ་མེད། མ་ན་ཀ་རོ་བ་མ་ལེབ་ཟེར་དོ། མི་ཁ་ཤས་ནི་མ་ན་ཀ་རོ་བ་མ་ལེབ་ཨི་ནི་ལྡི་ལི་ཡང་མ་ལེབ་གྲོངས་ཚར། འཁོར་རྒྱུ་མ་ནི་ཅང་མེད། ད་ཅི་ཞིག་འཁོར་ཅེས་ཨ་ལེ། ད་མཇུག་པའི་ཁ་མི་རྒྱག་དེ་ནི། རང་རང་གཅིག་ཆ་ན་མནའ་མ་སོ་དེ་ཅོས་ན་མནའ་མས་ཚང་མ་ཁུར་ཏེ་ཆ་ནོག། མནའ་མ་སྐྱིད་པོ་སོང་། ཨ་ལེ་ཡང་མག་པ་ཡང་ན་མནའ་མ་པོ་གྲོངས་ན་མག་པ་ཚང་མ་ཁུར་ཏེ་ཆ་ནོག། མག་པ་པོ་སོ་དེ་ཅོས་སོང་། མེན་ནོག། སོང་པ་ས་དེ་ཟུག་མ་ཅོ། ཚང་མ་མཉམ་པོ་འདུག་པས་འདུག་ས་ན་སྐྱིད་པོ་ཅོས། ཆ་པོ་ཅོས། བསགས་བསགས་པ་ནང་བཞིན་ནི་མ་ན་ཙ་པིག་ཞིག་ཚེ་འདི་དང་ཕྱི་མ་ཡོད་མཁན་ནང་བཞིན་ང་ཏང་ཆོས་ཅོ་མཁན་ཞིག་ཡིན་མཁན་ནི་བཞག་སེ་ཙ་པིག་ཞིག་མ་ན་འདི་ཙམ་གཅིག་པོ་ཞིག་ཆོས་ཚེ་འདི་ལ་གཅིག་པོ་ཞིག་གཞན་ཞིག་ཆགས་ཀྱི་མ་འདུག་ག། ཚེ་ཕྱི་མ་ཕི་ཡ་ཡིན་ནང་ཙ་པིག་ཞིག་བསམ་པ་གཏོང་། དེ་ནི་དེ་ན་ནང་བཞིན་ལ་འཆམ་པོ་ཅོས་སེ་འདུག། ཨ་ལེ་ད་མ་ཁག་ཆེན་དུ་ཡིན་ཅེས་འདུག་ཨ་ལེ། ད་ད་ལན་གཟིགས་ས་ལེ་མ་ན་མནའ་མ་མག་པ་ཁ་ཤས་འཛིང་མོ་བཏང་མི་ཚེ་གང་འཛིང་མོ་ཁོ་རང་བཏང་སྟེ་ཚར་ཏེ་ནོག། ད་དང་གྲོངས་ཚར་ཏེ་ནོག་ཨ་ལེ། མ་ན་བདེ་མོ་ཅོས་ཏེ་སྤེ་ར་ཅིག་ཡང་བཏང་མི་ཤེས་ཟེར་འདུག་ཨ་ལེ། མ་ན་ཨ་ལེ་བ་སོ་ཅོས་ཏེ་ཞག་མ་གཅིག་གཉིས་ཤིག་བདེ་མོ་ཅོས་སྤེ་ར་བཏང་མཁན་ཅོས་ཟེར་ཨ་ལེ། དེ་དེ་ན་མ་ན་འཛིང་མོ་ཀྱང་ཨ་ཁྱོད་ཏོག་བཟོ་དེ་ན་ཀྱང་ཟེར་ཏེ་མི་ཚེ་བུད་དེ་ནོག་པ། དྲང་པོ་མ་ཟེར་སོ་ཨ་ལེ། དེ་ཚོ་འདུག་པ། ད་ཁང་པ་རྒྱབ་ལེབ་པ་ཅིག་ད་ང་ལ་ཅི་ང་ཁྱོད་ཏོག་བཟོ་ཐོང་། ད་དེ་ཚོ་ཀྱང་ཚར་ཏེ་དེ་ནི་དེ་ན་ཀྱང་ཟེར་འདུག་སྟེ་ང་ཏོག་ཅབ་ལངས་སེ་ཁོ་རང་སོང་ཁྱོད་རང་སོང་ང་ཅུ་མ་ནི་ཅིག་ཟེར་ན་ད་ལ་དེ་ཚོ་ཀྱང་ཟེར་འདུག་སྟེ་ད་མི་ཚེ་བུད་ཆ་ན་ཁག་པོ་འདུག་ཨ་ལེ། སོང་པ་སང་ཚང་མ་སྐྱིད་པོ་ཅོས། མེན་ནོག། ཚང་མ་མི་ཚེ་ཐུང་པོ་ནང་ཁོ་བ་དེ་ནི་ཆོས་བཟང་ཅོས། ཚེ་འདི་ལ་ཡོད་པ་ཅོས། ཚེ་ཕྱི་མ་ལ་ཡོད་པ་ཅོས། དེ་ཕྱི་གཉིས་ཀ་ལ་ཕན་པའི་དེ་ནི་ཆོས་ང་ཏང་ཡིན། ད་དག་ས་ང་ཏང་ཨི་ཀ་ཉེ་ཆ་སེང་གེ་རྩེ་བ་ད་ཆོས་ད་ང་ཕེབས་སེ་ནོག། དེ་ན་ནང་བཞིན་ཕྱག་འཚལ་འཁོར་ལོ་ད་ཅི་ཞུ་གོ་ཞིག་ཕྱག་ལ་ཆེན་པོ་སྐོར་ར་མཛད་དེ་ནོག། ད་ཙམ་ཐུབ་ཙམ་ཉན། ཉེ་ཆ་ཀུན་ཚང་མ་གཟབ་གཟབ་ཅོས་ཏེ་ཅོ་ད་མཛད་ཨ་ལེ། དེ་ནི་ཅི་ཞུ་གོ་ཤེས་སོང་། འདུག་སེ་ད་གཟབ་གཟབ་ཅོས་ཏེ་འདུག་ག་མཛད། དང་དེ་རིང་མ་ན་འཇིགས་རི་འདུག་ཨ་ལེ། དེ་ནི་ཁ་བཀབ་ཅེས། དེ་ནི་སོ་ཤལ་ཌིས་ཊེན་སི་བོར་ཅེས། ཅི་ས་གང་ཐོག་ནས་དེ་ནི་གཟབ་གཟབ་ཅོས། དུས་རྒྱུན་དུ་དེ་ང་ཏང་གཟབ་གཟབ་ཅོ་དགོས་ཤེས་ཟེར་ནོག། ད་ད་ལན་ནི་ང་ཏང་ནད་ཡམས་མི་བཞག་སྟེ་ང་ཏང་ཚང་མ་ལ་ཨི་ཟུག་ཞིག་སོང་པ་ལེ། མ་ན་ད་གཟབ་གཟབ་ཅོ་དགོས་འདུག་ཟེར་ཏེ་ཆོས་སེ་ཙམ་ཞིག་ཡིན་ན་ང་ཏང་ཡིན་ན་ང་ཧ་གོ་བ་མི་འདུག་ཨ་ལེ། ཡིན་ན་ཙོགས་པ་དུས་རྒྱུན་དུ་ཆོས་པ་ཞིག་ཡིན་མཁན་ནི་བཞག་སྟེ་དུས་རྒྱུན་དུ་ང་ཏང་གཟབ་གཟབ་ཅོས་ཏེ་འདུག་ཅེས་པོ་སངས་རྒྱས་བཅོམ་ལྡན་འདས་ཀྱིས་ཡིན་ན་ཅི་ས་གང་ཐོག་ནས་ད་དུས་རྒྱུན་དུ་ཁོ་ན་སྤྱོད་པ་འདུག་བཟོ་སྤྱོད་བཟོ་ཟ་བཟོ་འཐུང་བཟོ་ཚང་མ་མོལ་ཏེ་འདུག་ཨ་ལེ། ཀོ་རོ་ན་སང་ལྷག་ག་ཅོས་ཏེ་ང་ཏང་འདུག་དགོས་ཤེས་ཡོད་ཀྱག། ཡིན་ན་ད་ཀོ་རོ་ན་ཙོགས་ཤིག་ནད་ཡམས་ཤིག་སླེབས་ཏེ་མ་ནི་ང་ཏང་ལ་ནང་རྟགས་ཤིག་ཆགས་མི་འདུག་ཨ་ལེ། ད་ད་ལན་བོ་ཙ་པིག་ཞིག་ནང་རྟགས་སོང་ཟེར་ཡོད་ཀྱག་ཨ་ལེ། ཙ་པིག་ཞིག་ད་དེའང་ཁག་པོ་ནོག། ད་དེའང་ནང་རྟགས་ཤིག་ཡོད་ཏིག་མི་འདུག་པ་ལེ། མ་ན་བ་ཟར་ལ་ཁ་ཟུག་འཁོར་འདུག་ཨ་ལེ། མ་ན་ཅང་མི་འདུག་ཨ་ལེ། ལ་དྭགས་པ་ཚང་མ་མ་ན་ཕྱོགས་གཅིག་ནས་མ་ན་རྒྱ་ལ་སོ་དེ་ཅན་ཡིན་ཅི་འདུག་ཨ་ལེ། མ་ན་ཤུགས་ཆེན་མོ་འདུག་པ། འཇིགས་ས་མི་འདུག་པ་དེ་ཙམ། འཆི་བ་ལ་མ་འཇིགས་ན་དེ་ནི་ད། དེ་ནི་འཆི་སུ་ལ་འཇིགས་ག་ནོག་ཨ་ལེ། འཆི་བ་ལ་འཇིགས་ག་མི་འདུག་ཁ་ཅིག། ཉེ་ཞ་ཚང་མ་མག་སི་མ་གོན་ན་འཆི་བ་མ་འཇིགས་པ་ནོག་པ། གཞན་མ་ཅི་ཧ་ན། དེ་ནི་འཆི་བ་ལ་མ་འཇིགས་ན་དེ་ནི་མ་རྒྱལ་ལ་ནོག། དེ་ནི་ས་ཐོབ་ཚར་ཏེ་ནོག། ཨ་ལེ། ས་ཐོབ་པའི་བྱང་ཆུབ་སེམས་དཔའ་ཡིན་ན་ནི་དེ་འཆི་བ་ལ་འཇིགས་དགོས་ཤེས་མེད་ཀྱང་ཁོ་ནམ་ཤི་ནའང་ཁོ་ཡང་འཇིག་རྟེན་འདི་ནས་འཇིག་རྟེན་ཕ་རོལ་ཅིག་ག་ཡང་ཁོ་གླིང་གཞན་མ་ཅིག་ག་ཕེབས་སྟངས་ནོག། ང་ཏང་བླ་མ་སྐྱེས་བུ་དམ་པ་ཡིན་མཁན་ནང་བཞིན་ལ་དེ་ཉེ་ཞ་ཚང་མ་དེ་ཟུག་ཅོས་ཏེ་མ་འདུག་ག། ཨ་ལ་གཟབ་གཟབ་ཅོ་བ་མཛད། ཁོ་དེ་ཟུག་གི་ད་ངས་སྤེ་ར་མང་པོ་བྱ་རུག། དེ་ནི་ཅི་ན་དེ་རིང་འཛོམས་ཅེས་སུ་སྐལ་བ་བཟང་པོ་སོང་། ཚང་མ་དེ་རིང་ང་ཡིན་ནང་ཚང་མ་ཡང་ལན་ཅིག་ཡུན་རིང་སེ་སྟིང་ནས་དེ་ནི་ཉེ་ཞ་ཚང་མ་ཐུག་ཅེས་པོ། དེ་ནས་ཅི་ཞུ་དགོས་ཤེས་སོང་ན་ཐད་པོ་སོང་སྐྱིད་པོ་སོང་། དེ་ནི་ཉེ་ཞ་ད་མ་ཐུག་ག་མང་པོ་སོང་ཨ་ལ། ཉེ་ཞ་ཚང་མ་ད་མ་མཇལ་ལ་མང་པོ་སོང་། དེ་ནི་ང་ཏང་ཚང་མ་ད་ཅི་ཞུ་དགོས་ཤེས་སོང་ན་ཅི་ཞུ་ང་ཏང་ཚང་མ་བླ་མ་གཅིག་གི་སློབ་མ། ང་ཏང་ཚང་མ་ཡུལ་གཅིག་གི་མི། ང་ཏང་ཚང་མ་དེ་ནི་ཤི་ན་གསོན་ན་སྐྱིད་ན་སྡུག་ན་ད་ང་ཏང་ཚང་མ་མཉམ་པོ་ནོག། སོང་པ་སང་དེ་ནི་དེ་རིང་ཐུག་ཅེས་པོ་ཡུན་རིང་གི་སྟིང་ནས་དེ་རིང་མཇལ་ཅེས་པོ་མ་ན་ང་རང་ནི་སྐྱིད་པོ་དང་མ་ཐད་པོ་སོང་། དེ་ནི་ཚང་མ་ཕེབས་ཅེས་ས་ཐུགས་རྗེ་ཆེ། དེ་ནི་ཚང་མས་ཐུགས་སྨོན་རྒྱལ་ལ་དང་མཉམ་པོ་དེ་ནི་དེ་རིང་ང་ཏང་ཚོགས་ཤིག་འཁོར་ལོ་སྐོར་ར་མཛད་ཅེས་ཟེར་ནོག་ག་ལ། ཐུགས་རྗེ་ཆེ། ན་མོ་གུ་རུ།